ང་བར་ཌེ་ཟ་ནེ་ཨོ་ཐག་རིང་རེ་དགོན་པ་མཇལ་ལ་ཆ་ཅེས་མ་སྐྱིད་པོ་ཚོར་ར་རག་ལེ། ཏེ་ནེ་ཏེ་ཕི་ཡ་ད་ལོ་ཨལ་ཅི་མ་གྱུ་སུམ་མདའ་ཚང་ཀ་ཡོངས་ལེ། ཏེ་ནེ། ཡ་ཏེ་ནེ་ལེ་ལོགས་ཏེ་ཆ་ཅེས་ཤིག་ཅོས་པ་སང་ཡང་ཨ་ཅོ་ལེ་ལེབ་ལེ། ཏེ་ནེ་ཨ་ཅོ་ལེ་ལམ་བོ་སབ་ཅོ་ཟེར་རེད་ལོ། མགྱོགས་པ་པའིབ་པོ་སྐོང་ཟེར་རེད་ལོ། ཏེ་ནེ་ཙ་པིག་ཅིག་གོ་རོག 10 15 20 མི་ནཊ་ཅིག། ཏེ་ནེ་གྲོགས་པོ་ཀ་ཀམ་པ་ཁྱུ་ན། ཙ་པིག་མ་ནེ་སུམ་མདའི་ནང་པ་ནང་མཛད་པོ་མི་རལ་ཅེས་ལ་ཐུག་སེ་ཡ་ལེ། ཡ་ཇུ་ལེ། ཡ་ཇུ་ལེ། ཏེ་ནེ་དག་ས་སུམ་མདའ་ནང་པ་ནང་མཛད་མཇལ་ལ་ལེབས་ཏེ་ལེ་ང་ནང་ནོ་ནོ་ཉིས་ཀ། ཏེ་ནེ་ཨི་བོ་མཇལ་ཏེ་སྨོན་ལམ་བཏབ་སྟེ་ཨི་ཀ་ང་ཞ་མཆོད་མེ་ཅོས་ཏེ་ཏེ་ནེ་ཆ་ལ་དགོན་པ་ནེ། འདུག་ཨོ། ཡོང་ཏེ་ནེ་ཨི་ཀ་ནེ། ཡ་ཨི་ཀ་ནེ་མར་མེ་ལྷ་ཁང་འདུག་ལེ། གོ་མ་ཏེ་ཅང་མ་ཟེར་ར་མཆོད་མེ་ཞིག་མཆོད་ཡིན། མར་ཁུ་རྒྱ་མཚོ་ཡོངས་སུ་འཁྱིལ་བའི་ཀྱང་ཕུན་ཚོགས་འོད་སྟོང་འབར་བའི་སྒྲོན་མེ་དེ་མུན་པའི་བསྐལ་པ་མ་ལུས་སེལ་མཛད་པའི་སྐལ་བཟང་སངས་རྒྱས་དངོས་སུ་མཇལ་བར་ཤོག། ཨོ་མ་ཨོ་མ་ཨོ་མ་ཨོ་མ། དེ་ནས་ཚུལ་ཁྲིམས་སྒྲོན་མེ་ཚུལ་ཁྲིམས་སྒྲོན་མེ། དེ་ནས་ཨི་ཀ་ནས་ཨི་ཀ་ཆུ། ཆུ་ཨི་ཀ་ཆུ་ཨི་ཀ། དེ་ནས་ཚུལ་ཁྲིམས་སྒྲོན་མེ་ཚུལ་ཁྲིམས་རྣམ་པ་དང་དང་དང་རློམ་སེམས་མེད་པའི་ཚུལ་ཁྲིམས་ཀྱི་ཨ་ལ་བའི་ཁྱེད་ན་ལགས་སོ་སོ་མ་བར་ག་ན། དེ་ནས་ཚུལ་ཁྲིམས་སྒྲོན་མེ་ཚུལ་ཁྲིམས་རྣམ་པ་དང་དང་དང་རློམ་སེམས་མེད་པའི་ཚུལ་ཁྲིམས་ཀྱི་ཚུལ་ཁྲིམས་ཕ་རོལ་ཕྱིན་དུ་ཞུགས་དཔལ་རྡོ་རྗེ་སེམས་དཔའ་ལ་ཕྱག་འཚལ་ལོ། ཨོཾ་བཛྲ་སཏྭ། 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 ཡ་ཇུ་ལེ། དེ་ནས་དག་ས་ང་ཨི་སུམ་མདའི་ནང་པར་ནང་རྩ་དེ་འདུག་ག་ན་ཨིན་ལེ། དེ་ནས་བདེན་པ་མ་བྱིན་རླབས་ཤར་ནས་དགོན་པ་བཞུགས་སེ་འདུག་ལེ། ཨི་ཡུལ་ཁོ་རང་ཡ་ལེ་ཨི་ཙམ་ཤཱན་ཏི་རག་པ་ཡ་ལེ། འདུག་ག་ད་མ་ནི་བྱིན་རླབས་ཤར་མ་ནི་ག་འདུག་སྟངས་ཚ་སོང་སོང་མ་ནི་མེད་རུ་ལེ། དེ་ནས་ཉེ་ཞ་སུ་ཞིག་ཡང་ཨི་དགོན་པ་གུན་མཇལ་ལ་སྐྱོད་ཙ་ནས་དེ་ནས་ཨི་ག་ཕྱག་མཆོད་མེ་གུན་ཕུལ་ཚར་ཏེ་ཨི་ག་དུས་ཉུང་ཅིག་འཆི་བ་མི་རྟག་ལས་རྒྱུ་འབྲས་འཁོར་བའི་ཉེས་དམིགས་དལ་འབྱོར་རྙེད་དཀའ་དེ་གུན་ནི་ག་བསམ་པ་ཉུང་ཅིག་ཐུགས་བསམ་ཉུང་ཅིག་སལ་ལ་མཛད་ཐུགས་ཤེས་མ་ཁག་ཅན་ཚོར་ར་ལེ། ང་རང་ཡིན་ན་ཞིག་ཏུ་འདུག་ཡ་ལེ་དགོན་པ། ཡ་ཇུ་ལེ། ད་ཕྱི་ལོ་ཨི་ཟུག་སུམ་མདའི་དེ་ནས་ནང་པར་ནང་རྩ་དང་ང་ཞ་མཇལ་ཚར་ལེ། དེ་ནས་ཨི་ཡུལ་ཁེ་དེ་ན་ཡ་ལེ་ཟུག་སྐྱིད་པོ་འདུག་ཡ་ལེ། ཕྱི་ལོ་ཨི་དགོན་པ་གོ་མ་མཇལ་ལ་ཡོང་ཟ་ན་མ་བྱིན་རླབས་ཅན་ཅིག་ཚོར་ཨིན་ནོག་ཟེར་ཏེ་ཞུ་ཡང་ཞུ་བ་ནོག། དེ་ནས་འགྲོ་ལ་ད། ཇུ་ལེ་བྷ་ཡ། ཇུ་ལེ་ཇུ་ལེ། ཧ། अब चलो वापस, हाँ? ཨ་ཧ། ད་རེ་ཤུན་པ། ཁྱེད་རང་ད་ཟ་ཆོག་པ། ཡ་ད་སུམ་མདའི་དགོན་པ་མཇལ་ལེ། དེ་ནས་ཨི་དགོན་པ་མཇལ་ལ་ཡང་ནས་ཡང་སླེབས་ཐུབ་ཅེས་སི་རེ་བ་ནང་སྨོན་ལམ་ཡོད་ལེ། དེ་ནས་མ་བཀའ་དྲིན་ཅན་ཚོ་ལེ། དེ་རིང་ནུ་ནས་སུམ་མདའ་ཨལ་ཅི་མང་རྒྱུ་ནང་པ་ནང་མཛད་ཚང་ཀ་མཇལ་ལ་ཁྱོངས་ཏེ། དེ་ནས་ཉེ་ཞ་རང་ཚང་མས་ཅི་བསམ་ཚང་མ་འགྲུབ་ཤིག་ཟེར་ཏེ་གསོལ་བ་སྨོན་ལམ་ཡིན་ཧེ་ལེ། ཨ་ཇུ་ལེ། སེམས་མཆོག་རིན་པོ་ཆེ་མ་སྐྱེས་པ་རྣམས་སྐྱེ་གྱུར་ཅིག། སྐྱེས་པ་ཉམས་པ་མེད་པ་ཡང་གོང་ནས་གོང་དུ་འཕེལ་བར་ཤོག། སྟོང་ཉིད་ལྟ་བ་རིན་པོ་ཆེ་མ་སྐྱེས་པ་རྣམས་སྐྱེ་གྱུར་ཅིག། སྐྱེས་པ་ཉམས་པ་མེད་པ་ཡང་གོང་ནས་གོང་དུ་འཕེལ་བར་ཤོག། དེ་ན་ན་མཉམ་པོ་དེ་ནས་དེ་རིང་ངའི་ཨ་ཅེ་བར་ཐ་ཌེ་བསམ་དོན་པོ་འགྲུབ་སྟེ་ཡིན་ལེ། དེ་ནས་ཆེ་བདེ་ལེ། ཡ་ཇུ། ང་ཞེ་ནོ་ནས་ང་ཕངས་ཏེ་ཆ་རུག་ཧེ་ལེ།